ܡܐ ܝܗܘܐ ܣܢܝܩܘܝܬ̈ܐ، ܡܐ ܝܗܘܐ ܣܒܒ̈ܐ، ܡܐ ܝܗܘܐ حيثيات ܫܬܐܣܬܐ، تأسيس ܕܦܥܘܐ ܕܠܫܢܐ ܣܘܪܝܝܐ ܓܘ ܟܠܢܝܬܐ ܕܬܪܒܝܬܐ؟ ܢܝܫܢ ܐܟܐ ܝܗܘܐ، ܢܝܫܢ ܒܫܘܪܝܐ ܟܐ ܒܥܝܚ ܗܘܐ ܥܒܕܚ ܗܘܐ ܠܗ ܓܘ ܕܠܫܢ̈ܐ، ܒܣ ܟܡ ܐܬܝ ܠܢ ܚܕܟܡܐ ܪ̈ܥܝܢܐ ܐܡܝܪܗ ܐܚܬܘܢ ܡܐ ܟܐ ܒܥܝܬܘܢ؟ ܝܥܢܝ ܐܢ ܝܥܢܝ ܗܘܐ ܦܠܦܠܬ ܠܗ ܡܐ ܟܐ ܒܥܝܬܘܢ ܡܢܗ ܒܚܪܝܘܬܐ؟ ܐܡܝܪܢ ܟܐ ܒܥܝܚ ܗܘܝ ܡܠܦܢ̈ܐ. ܐܚܟܝ ܝܠܗ ܛܘܦܣܐ إنه ܐܬܘܬ̈ܐ ܕܠܫܢܢ ܝܠܗ ܒܪܬܡܬܐ ܐܠܦ، ܓܡܠ، ܕܠܬ، ܠܡܕ، ܝܘܕ. ܠܐ ܝܠܗ ܐܠܦ، ܓܡܠ، ܕܠܬ، ܝܘܕ. ܠܐ ܟܒܥܢ ܐܡܪܘܟ ܐܢܐ ܗܘܢ متشائم ܐܘ ܗܘܢ ܚܕ ܚܝܪܬܐ سلبية ܚܝܪܢ ܓܘ ܕܡܢܕܝ. ܒܣ ܐܚܢܝ كبيرة ܓܗܐ ܐܝܬܢ ܟܛܠܒܘܚ، ܟܒܥܘܚ ܡܢܕܝ، ܒܣ ܟܘܕ ܡܛܘܚ ܠܗ ܠܐ ܟܢܛܪܘܚ ܠܗ. ܐܝܐ ܡܒܨܪܬܐ ܕمعدل، استثناء، ممكن ܗܘܐ ܡܪܝܡܢܐ، ممكن ܗܘܐ ܡܣܝܡܢܐ، ممكن يكون إيجابي، ممكن يكون سلبي. ܐܝ ܟܡܐ ܫܢ̈ܐ ܠܐ ܐܝܬܢ ܡܠܦܢܐ ܕܡܬܝ ܓܘ ܡܠܦܢܐ ܕܠܫܢܐ ܡܬܝ. ܠܐ ܐܝܬܢ ܟܘܕ ܚܕ ܕܟܦܘܬ، مثلا ܐܝܬܘܟ ܕܪܓܐ ܕخبير، ܐܝܬܘܟ ܕܪܓܐ ܕܡܕܒܪܢܐ، ܐܝܬܘܟ ܕܪܓܐ ܕܚܝܘܪܐ مشرف، ܐܝܬܘܟ ܕܪܓܐ ܕܐܢܝ ܡܠܦܢ̈ܐ ܐܝܬ ܗܘܐ ܠܢ ܕܠܫܢܐ، ܐܢܝ ܟܘܕ ܟܝܬܒܝ، ܟܘܕ ܟܦܝܫܝ تقاعد، ܠܝܬܢ ܚܕ ܐܚܪܢܐ ܠܕܘܟܘ.